གང་གིས་ཐུགས་བརྩེ་ཉེར་བཟུང་ནས། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པའི། གོ་ཏམ་དེ་ལ་ཕྱག་འཚལ་ལོ། དེ་ནས་ནང་པ་ཆོས་སྐུལ་ཚོགས་པའི་ནང་བཞུགས་ཡོད་པའི་འདི་ཕྱི་གཉིས་ཀྱི་སྐྱབས་གནས་སྐྱབས་རྗེ་ཨོ་རྒྱན་རིན་པོ་ཆེ་མཆོག། དེ་ན་ཚོགས་ལ་བཀའ་དྲིན་ཅན་གྱི་དགེ་བའི་བཤེས་གཉེན་ལྷན་རྒྱས། དེ་ན་ཚོགས་ལ་ཚོགས་གཙོ་ཀ་བཀྲ་ཤིས་དབང་རྒྱལ་གཙོས་པའི་དེ་ནས་དད་པ་ཅན་གྱི་ཆོས་གྲོགས་མིང་སྲིང་རྒན་གཞོན་ཕོ་མོ་མི་སྐྱ་ཚང་མ་ལ་ཕྱི་དྲོ་བདེ་ལེགས། བཀྲ་ཤིས་བདེ་ལེགས་ཞུས་ཏེ་ནང་། དེ་ནས་ཀ་བོ་ང་དང་ནང་པའི་ཆོས་སྐུལ་ཚོགས་པའི་དེ་ནས་ཆོས་ཀྱི་སྐུལ་མ་ནང་བཞིན་ཧ་ལ་ལེ་དེ་ནས་ཉེ་ཞ་ཆོས་གྲོགས་ཚང་མ་ལ་དེ་ནས་ང་དང་ལོ་ཁ་ཅིག་གི་སྔ་ནས་སུ་དེ་ནས་སངས་རྒྱས་ཐུགས་རྗེ་ཅན་གུན་ནི་གཟུངས་སྔགས་གུན་དེ་ནས་བསགས་སྒྲུབ་མཛད་ཞུས་ཏེ་ཧ་ལ་ལེ་དེ་ནས་ཞུ་བ་ཕུལ་མཁན་ནང་བཞིན་ལ་དེ་ནས་ཉེ་ཞ་དད་པ་ཅན་ནི་བསོད་བདེ་བསོད་ནམས་ཅན་མི་སྐྱ་ཚང་མ་ལོག་སྟེ་དེ་ནས་རང་རང་སོ་སོའི་དེ་ནས་སངས་རྒྱས་ཐུགས་རྗེ་ཅན་གུན་ནི་དེ་ནས་མཚན་སྔགས་གུན་གཟུངས་སྔགས་གུན་དེ་ནས་སལ་ལ་མཛད་དེ་དེ་ནས་མདང་ཞག་ཁ་ཅིག་གི་སྔུན་ལ་དེ་ནས་ང་དང་གནས་མཆོག་ཁྱད་པར་ཅན་དེ་ནས་རྡོ་རྗེ་གདན་དུ་དེ་ནས་གོང་ས་སྐྱབས་མགོན་ཆེན་པོ་དེ་ནས་རྒྱལ་བ་ཡིད་བཞིན་ནོར་བུ་མཆོག་ག་དེ་ནས་ང་དང་གཟུངས་སྔགས་ཀྱི་གྲངས་ཀ་ཚང་མ་ཧ་ལ་ལེ་དེ་ནས་ང་དང་བསྡུས་ཏེ་དེ་ནས་ང་དང་སྐྱབས་མགོན་རིན་པོ་ཆེ་མཆོག་ག་དེ་ནས་ཕུལ་ཏེ་ཡིན་ནོག་ཧ་ལ་ལེ། སོང་པ་སང་ན་དེ་ཕུལ་མཁན་ནི་དེ་ནས་གྲངས་ཀ་བོ་དེ་ནས་ཙམ་ཞིག་ཕུལ་པིན་དེ་ནས་དེ་བོ་དེ་ནས་ངའི་གྲངས་ཀ་བོ་ཞིག་དེ་ནས་ཉེ་ཞ་ཆོས་གྲོགས་ཚང་མ་ལ་ཧ་ལ་ལེ་དེ་ནས་སྤྱན་ལམ་མ་དེ་ནས་སན་ཅེས་དང་དེ་ནས་རང་རང་སོ་སོའི་དེ་ནས་རྗེས་སུ་ཡི་རང་དེ་ནས་དང་དགའ་བ་དང་སྤྲོ་བ་སྒོམ་ཅེས་སི་ཕི་ཡ་དེ་ནས་ཉེ་ཞ་གཟུངས་སྔགས་ཀྱི་ཐོ་བོ་ཞིག་ཙ་པིག་ཞིག་ངས་ཞུ་ཡིན་བསམ་མ་རག་ཡ་ལེ། སོང་པ་སང་ན་གཟུངས་སྔགས་ཀྱི་གྲངས་ཀ་བོ་དེ་ནས་ང་དང་ཚང་མའི་སང་སྔུན་ལ་ཧ་ལ་ལེ་དེ་ནས་འཕགས་པ་སྤྱན་རས་གཟིགས་ཀྱི་གཟུངས་སྔགས་དེ་ནས་ཨོཾ་མ་ཎི་པདྨེ་ཧཱུྃ་ཧ་ལ་ལེ་དེ་ནས་དུང་ཕྱུར་4,903,000་ཧ་ལ་ལེ། དེ་ན་ཙོགས་ལ་དེ་ནས་གུ་རུ་ཡིད་བཞིན་ནོར་བུའི་གཟུངས་སྔགས་ཧ་ལ་ལེ་དེ་ནས་ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ། དེ་ནས་བྱེ་བ་4,206,504,800་ཡ་ལེ་ཀ་ས་ཇུ་ལེ། དེ་ནས་རྗེ་བཙུན་སྒྲོལ་མའི་གཟུངས་སྔགས་ཧ་ལ་ལེ་དེ་ནས་ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ། དེ་ནས་ང་དང་བྱེ་བ་4,591,700་ཡ་ལེ། དེ་ནས་སངས་རྒྱས་འོད་དཔག་མེད་དེ་གཟུངས་སྔགས་ཧ་ལ་ལེ་ཨོཾ་ཨ་མི་དྷེ་ཝ་ཧྲཱིཿཧ་ལ་ལེ་དེ་ནས་ས་ཡ་941,90600་ཡ་ལེ་ཀ་ས་ཇུ་ལེ། དེ་ནས་སངས་རྒྱས་ཐུགས་རྗེ་ཅན་སྟོན་པ་ཐུགས་རྗེ་ཅན་ནི་མཚན་སྔགས་ཨོཾ་མུ་ནི་མུ་ནི་མ་ཧཱ་མུ་ནི་སྭཱ་ཧཱ་ཧ་ལ་ལེ། དེ་ནས་ས་ཡ་3,596,600་ཡ་ལེ། དེ་ནས་རི་ཁྲོད་ལོ་མ་གྱོན་མའི་གཟུངས་སྔགས་ཧ་ལ་ལེ་དེ་ནས་ང་དང་བྱེ་བ་2,431,90300་ཀ་ས་ཇུ་ལེ། དེ་ན་ཙོགས་ལ་དེ་ནས་དཔལ་ལྡན་བླ་མའི་གཟུངས་སྔགས་ཡ་ལེ་དེ་ནས་ང་དང་117,005་ཡ་ལེ། དེ་ནས་དམིགས་བརྩེ་མའི་གཟུངས་སྔགས་ཡ་ལེ་དེ་ནས་ང་དང་108,900་ཡ་ལེ། དེ་ན་ཙོགས་ལ་རྗེ་བཙུན་སྒྲོལ་མ་རྒྱས་པ་ཧ་ལ་ལེ་སྒྲོལ་མ་21་པོ་དེ་ནས་14,233་ཡ་ལེ། དེ་ན་ཙོགས་ལ་ཕྱག་རྡོར་རི་གཟུངས་སྔགས་ཧ་ལ་ལེ་ཨོཾ་བཛྲ་པཱ་ཎི་ཧཱུྃ་ཡ་ལེ་དེ་ནས་103,6200་ཡ་ལེ། དེ་ན་རྡོ་རྗེ་སེམས་དཔའི་གཟུངས་སྔགས་ཡིག་བརྒྱ་ཧ་ལ་ལེ་དེ་ནས་ང་དང་308,300་ཡ་ལེ། དེ་ན་ཙོགས་ལ་སྐྱབས་འགྲོ་འདུག་ཡ་ལེ། དེ་ནས་79500་འདུག་ཡ་ལེ། དེ་ན་ཙོགས་ལ་ཚེ་གཟུངས་ཧ་ལ་ལེ་101,00400་འདུག་ཡ་ལེ། དེ་ན་ཙོགས་ལ་འཇམ་པའི་དབྱངས་གཟུངས་སྔགས་ཡ་ལེ་552,400་འདུག་ཡ་ལེ། དེ་ན་ཙོགས་ལ་རྒྱུན་ཆགས་གསུམ་པ་ཡ་ལེ་དེ་ནས་300་སལ་ལ་མཛད་དོག་ཡ་ལེ། དེ་ན་ཙོགས་ལ་དེ་ནས་ཡན་ལག་བདུན་པ་དེ་ནས་200་སལ་ལ་མཛད་དོག་ཡ་ལེ། དེ་ན་ཙོགས་ལ་དེ་ནས་བསམ་པ་ལྷུན་གྲུབ་100་སལ་ལ་མཛད་དོག་ཡ་ལེ། དེ་ནས་པོ་ཏོ་400་སལ་ལ་མཛད་དོག་ཡ་ལེ། དེ་ནས་སྐུ་མདུན་རྒྱལ་བ་ཡིད་བཞིན་ནོར་བུའི་དེ་ནས་ཞབས་བརྟན་པོ་དེ་ནས་8,950་སལ་ལ་མཛད་དོག་ཡ་ལེ། དེ་ན་ཙོགས་ལ་བདེ་སྨོན་རྒྱས་པ་བོ་དེ་ནས་200་སལ་ལ་མཛད་དོག་ཡ་ལེ། དེ་ནས་ཡོན་ཏན་གཞིར་གྱུར་མ་200་སལ་ལ་མཛད་དོག་ཡ་ལེ། དེ་ནས་ཨོཾ་ཨ་ར་པ་ཙ་ན་དྷི་ཧ་ལ་ལེ་དེ་ནས་1,000,000་སལ་ལ་མཛད་དོག་ཡ་ལེ། དེ་ན་ཙོགས་ལ་ཚེ་ལྷ་རྣམ་གསུམ་མའི་གཟུངས་སྔགས་པོ་དེ་ནས་6,000་སལ་ལ་མཛད་དོག་ཡ་ལེ། དེ་ན་ཙོགས་ལ་ཨོཾ་ཝཱ་ཀི་ཤུ་རི་མུམ་དེ་ནས་6,000་སལ་ལ་མཛད་དོག་ཡ་ལེ། དེ་ན་ཙོགས་ལ་རྐྱང་ཕྱག་ཧ་ལ་ལེ་ཕྱག་ཕུལ་ལ་མཛད་མཁན་པོ་གྲངས་ཀ་བོ་དེ་ནས་25,500་སལ་ལ་མཛད་དོག། དེ་ན་ཙོགས་ལ་ཤེས་རབ་སྙིང་པོ་ཧ་ལ་ལེ་ཤེས་རབ་སྙིང་པོ་བོ་དེ་ནས་10,000་ཧ་ལ་ལེ། དེ་ནས་གཟུངས་སྔགས་ཀྱི་གྲངས་ཀ་བོ་དེ་ནས་ང་དང་ ཏ་རིག་གི་ 1 གི་ཟ་ག་ཏེ་ནེ་གནས་མཆོག་གནས་ཁྱད་པར་ཅན་ཧ་ལ་ལེ་ཏེ་ནེ་གནས་མཆོག་རྡོ་རྗེ་གདན་ལ་ཏེ་ནེ་ཐམས་ཅད་མཁྱེན་ཅིང་གཟིགས་པ་ཆེན་པོ་མཆོག་ཏེ་ནེ་འཕགས་པ་སྤྱན་རས་གཟིགས་དབང་ཕྱུག་ག་ཏེ་ནེ་ང་ཏང་ཚང་མས་ཏེ་ནེ་གྲངས་ཀ་བསགས་མཛད་མཁན་པོ་ཏེ་ནེ་ཕྱོགས་གཅིག་ག་བསྡུས་ཏེ་ཏེ་ནེ་ང་ཏང་སྐུ་མདུན་ཡིད་བཞིན་ནོར་བུ་ཏེ་ནེ་ང་ཏང་སྐུ་སྐྱེད་ཧ་ལ་ལེ་ཏེ་ནེ་ང་ཅི་ཞོག་ད་ 50,000 ནང་མཉམ་པོ་ཏེ་ནེ་ཕུལ་ཏེ་ཏེ་ནེ་སྐུ་མདུན་ཏེ་ནེ་ཐུགས་དགྱེས་ས་མཛད་དེ་ཏེ་ནེ་མ་ནེ་ང་ཏང་ཚང་མ་ལ་ཏེ་ནེ་བསོད་བདེ་ཆེ་བསོད་ནམས་ཆེ་སྐལ་བ་བཟང་གསུང་ང་རག་ལོ། ཏེ་ནེ་བདེན་པའི་ནང་ད་ང་ཏང་ཚང་མས་ཏེ་ནེ་ཅི་ཞོག་ད་ཆོས་ལག་ལེན་ཅོ་ཀ་ནེ་ཏེ་ནེ་འབྲས་བུ་ཙོགས་ཤིག་ཨིན་ནོག་ཧ་ལ་ལེ། སོང་པ་སང་ན་ཏེ་ནེ་ང་ཏང་རང་རང་སོ་སོ་ཚང་མ་ཏེ་ནེ་དགའ་བ་སྒོམ་དགོས་ཤེས་ཨིན་ནོག། སྤྲོ་བ་སྐྱེད་དགོས་ཤེས་ཨིན་ནོག། ཏེ་ནེ་ད་རུང་ཨིན་ནའང་ཏེ་ནེ་སེམས་ཅན་ནི་འགྲོ་དོན་ཏེ་ནེ་མ་རྒྱས་པ་ཏེ་ནེ་འགྲུབ་ཅེས་དང་ཧ་ལ་ལེ་སེམས་ཅན་ཚང་མ་ཏེ་ནེ་ང་ཏང་མདང་དེ་རིང་ཏེ་ནེ་ནད་དང་མུ་གེ་དང་ཧ་ལ་ལེ་ཏེ་ནེ་ཅི་ཞོག་ད་དམག་འཐབ་དང་ད་མ་ནེ་འདྲ་མི་འདྲ་ཏེ་ནེ་གསོད་གཅོད་ཧ་ལ་ལེ་སད་ཅེས་དང་གཏུབ་ཅེས་དང་ཏེ་ནེ་བཀོལ་ཅེས་ལ་སོགས་པ་ཏེ་ནེ་སེམས་ཅན་མང་པོ་ཞིག་ག་ཏེ་ནེ་ང་ཏང་མ་ནེ་ནག་ལིང་ཀུ་ལིང་མཐོང་ཡིན་ཅིག་དང་ཡོད་དེ་ནོག། ཏེ་སེམས་ཅན་ཐམས་ཅད་ཏེ་ནེ་སྡུག་བསྔལ་ལས་ཐར་ཅེས། ཏེ་ནེ་ཐར་བ་དང་ཐམས་ཅད་མཁྱེན་པའི་གོ་འཕང་ལ་བཀོད་ཅེས་སི་ཕི་ཡ་ཏེ་ནེ་གཟུངས་སྔགས་ཀྱི་གྲངས་ཀ་ཚང་མ་ཏེ་ནེ་ཕྱོགས་གཅིག་ཏུ་བསྡུས་ཏེ་ཏེ་ནེ་ཏེ་བོའི་དགེ་བའི་རྩ་བ་ཧ་ལ་ལེ་ཚང་མས་ཏེ་ནེ་དགེ་བའི་རྩ་བ་ཚང་མ་ཏེ་ནེ་ང་ཏང་ཐམས་ཅད་མཁྱེན་པས་ཏེ་ནེ་བསྔོ་བ་སལ་ལ་མཛད་དེ་ནོག། སོང་པ་སང་ན་ཏེ་བོའི་རང་རང་སོ་སོའི་ང་ཏང་སོ་སོའི་ཏེ་ནེ་རང་རང་སོ་སོའང་ཏེ་ནེ་པ་ནེ་ད་ཐུགས་ཐད་དེ་ཏེ་ནེ་རང་རང་ཏེ་ནེ་བསྔོ་བ་དང་སྨོན་ལམ་ཏེ་ནེ་སལ་དགོས་ཤེས་ཨིན་ནོག། ཏེ་ནེ་སལ་ན་ཏེ་ནེ་བདེན་པའི་ནང་ད་ང་ཏང་གཟུངས་སྔགས་ཀྱི་གྲངས་ཀ་ཚང་མ་ཏེ་ནེ་མི་གཅིག་གཅིག་གི་ཏེ་ནེ་དག་ས་ཡི་ག་ཕུལ་ཁན་ནི་གཟུངས་སྔགས་ཚང་མ་ཏེ་ནེ་འདོན་ཁན་ནི་ཏེ་ནེ་དགེ་བའི་རྩ་བ་བོ་ཏེ་ནེ་ང་ཏང་ཚང་མ་ལ་ཐོབ་ཅེས་ཨིན་ནོག། སོང་པ་སང་ན་ཉེ་ཞ་ཏེ་ནེ་ཆོས་གྲོགས་མིང་སྲིང་ཕོ་མོ་ཧ་ལ་ལེ་ཏེ་ནེ་ཡི་ག་གཟུངས་སྔགས་གྲངས་ཀ་སལ་ལ་མཛད་ཁན་ཚང་མ་ད་ཨིན་ད་ཨིན་ཏེ་ནེ་རྗེས་སུ་ཡི་རང་དང་ཏེ་ནེ་ཐུགས་ཐད་པོ་སྒོམ་དགོས་ཤེས་ཨིན་ནོག། ཏེ་ནེ་ཡང་མ་སལ་ཁན་ནི་མི་ཧ་ལ་ལེ་ང་ཏང་གཟུངས་སྔགས་གྲངས་ཀ་མ་སལ་ལ་ཏེ་ནེ་ཡ་ད་ང་འདོན་ལོང་མ་ཡོང་ང་ཨིན་འགྲོ་དུས་མ་ཁོམ་མ་ཨིན་འགྲོ་ཧ་ལ་ལེ་ཏེ་ནེ་ག་ཟུག་གི་ཨིན་ན་མ་ད་ལ་ཡོད་ན་ཏེ་ནེ་ཁོང་གུན་ནེ་ཡང་ད་ང་ཏི་ཡི་གཟུངས་སྔགས་གྲངས་ཀ་བོ་ཏེ་ནེ་ཐམས་ཅད་མཁྱེན་པ་ཕུལ་ཁན་བོ་ཏེ་ནེ་སྙན་ལ་གསན་ཏེ་ཏེ་ནེ་རང་རང་སོ་སོའི་དགའ་བ་དང་ཏེ་ནེ་སྤྲོ་བ་སྒོམ་ན་ཏེ་ནེ་ང་ཏང་གསུང་ཁན་ནང་བཞིན་ན་གཞན་གྱི་དགེ་བ་བྱེད་པ་ཐོས་པའི་ཚེ། དེ་ལ་ཕྲག་དོག་མི་དགེ་སེམས་སྤངས་ན། སྙིང་ནས་དགའ་བ་རྗེས་སུ་ཡི་རང་ན། དེ་ཡི་བསོད་ནམས་མཉམ་དུ་ཐོབ་པར་གསུངས་ཟེར་ཏེ་ང་ཏང་བདེ་བ་ཅན་ནི་སྨོན་ལམ་མི་ནང་གསུངས་ཏེ་ཡོད་ཁན་ནང་བཞིན་ལ་ཏེ་ནེ་ང་ཏང་ཙམ་ཞིག་འདོན་ཁན་ནི་དགེ་བའི་རྩ་བ་ཡོད་དེ་ཚང་མ་ཡང་ཏེ་ནེ་མ་འདོན་ཁན་ཚང་མ་ལ་ཡང་ཏེ་ནེ་ཐོབ་ཅེས་སི་ང་ཏང་རྗེས་སུ་ཡི་རང་ཞུ་ཁན་ནི་ཏེ་ནེ་བསམ་གྱིས་མི་ཁྱབ་པའི་ཆོས་ཧ་ལ་ལེ་ང་ཏང་ནང་པ་སངས་རྒྱས་སི་ཆོས་སི་ནང་ནེ་ཏེ་ནེ་རྗེས་སུ་ཡི་རང་ཞུ་ཁན་བོ་ཏེ་ནེ་ཆོས་ང་ཏང་རང་རང་སོ་སོ་ལ་ཅོ་ལོང་མ་ཡོང་ན་དུས་སྐབས་མ་ཐོབ་ན་ཡང་ཏེ་ནེ་གཞན་མའི་དགེ་བ་རྗེས་སུ་ཡི་རང་ཅོ་ཅེས་གཞན་མའི་དགེ་བ་ཐད་ཅེས་ཏེ་ནེ་གཞན་མའི་དགེ་བ་བསྟོད་ཅེས་ཏེ་ནེ་ཧ་ལ་ལེ་ཏེ་ཟུག་གི་ཏེ་ནེ་སེམས་ཐད་པོ་མཛད་ན་ཏེ་ནེ་ཙམ་ཞིག་དགེ་བའི་རྩ་བ་ཅོ་ཁན་ཚང་མས་ཏེ་ནེ་ང་ཏང་བྱིན་རླབས་དང་ནུས་པ་དང་མཐུ་དང་ནུས་པ་ཚང་མ་ཏེ་ནེ་རང་རང་སོ་སོ་ཐོབ་བ་ནོག་གསུངས་ཏེ་གསུང་ཁན་ནང་བཞིན་ལ་ཏེ་ནེ་ང་ཏང་ནང་པ་ཆོས་སྐུལ་ཚོགས་པའི་ནང་ཙམ་ཞིག་བཞུགས་ཏེ་ཡོད་ཁན་ནི་ཏེ་ནེ་ཉེ་ཞ་བསོད་བདེ་ཅན་བསོད་ནམས་ཅན་ཧ་ལ་ལེ་ཏེ་ནེ་དལ་བ་བརྒྱད་དང་འབྱོར་བ་བཅུ་ཡི་མི་ལུས་རིན་པོ་ཆེ་ཐོབ་པའི་ཏེ་ནེ་གོ་ཆོད་དེ་ཏེ་ནེ་རང་རང་སོ་སོའི་གཟུངས་སྔགས་གུན་ཏེ་ནེ་མ་ནེ་ཅི་ལོ་ད་ལུས་ངག་ཡིད་གསུམ་གཅིག་ཏུ་ཏེ་མཛད་དེ་ཏེ་ནེ་འདོན་ན་མཛད་ཁན་ནི་དགེ་བའི་རྩ་བ་ཚང་མ་ཏེ་ནེ་ང་ཏང་ཅི་ལོ་ད་འབྲས་བུའི་ཚུལ་ལ་ཏེ་ནེ་སྨིན་ཁན་ཙོགས་ཤིག་ཨིན་ནོག། སོང་པ་སང་ན་རང་རང་སོ་སོ་ཏེ་ནེ་མ་ནེ་ཐུགས་ཐད་པོ་དགའ་བ་སྤྲོ་བ་སྐྱེད་དགོས་ཤེས་དང་ཏེ་ནེ་ང་ཏང་ཨིན་ནོག་བསམ་མ་རག་ལ་ལེ། སོང་པ་སང་ན་ཉེ་ཞ་ཚང་མ་ལ་མ་ནེ་རྗེས་སུ་ཡི་རང་ཏེ་ནེ་བཀའ་དྲིན་ཆེ་བསོད་བདེ་ཆེ་བསོད་ནམས་ཆེ་སྐལ་བ་བཟང་ཞུ་ཅེས་ཨིན། ཏེ་ན་ཙོགས་ལ་ང་ཏང་གནས་མཆོག་རྡོ་རྗེ་གདན་དང་ཏེ་ནེ་སྐུ་མདུན་ཡིད་བཞིན་ནོར་བུའི་ཏེ་ནེ་བཀའ་ཆོས་སི་དུས་ལ་ཏེ་ནེ་ང་ཏང་ཧ་ལ་ལེ་ད་དགེ་འདུན་པ་རང་ཏེ་ནེ་མི་སྐྱ་ཚང་མ་ལ་ཏེ་ནེ་མང་ཇ་ཏེ་ནེ་གསོལ་ཇ་རང་མདུན་དཀྱིལ་ཧ་ལ་ལེ་ཕུལ་ལ་མཛད་དེ་ནོག། ཏེ་ན་ཙོགས་ལ་ང་ཏང་ཅི་ལོ་ལེ་ད་ཚོགས་ནང་མཉམ་པོ་ཧ་ལ་ལེ་ཏེ་ཚང་མ་ཏེ་ནེ་ང་ཏང་ཕུལ་ལ་མཛད་དེ་ནོག། སོང་པ་སང་ན་ཉེ་ཞ་ཏེ་ནེ་ནང་པ་ཆོས་སྐུལ་ཚོགས་པའི་ནང་ཙམ་ཞིག་ཏེ་ནེ་མི་བཞུགས་ཏེ་ཡོད། ཏེ་ནེ་ཉེ་ཞ་ཚང་མའི་ལོག་སྟེ་ཏེ་ནེ་ང་ཞའི་སྐུལ་མ་ཉན་ན་མཛད་དེ་ཧ་ལ་ལེ་ཏེ་ནེ་ཐུགས་བསམ་བཟང་པོ་རང་མཉམ་པོ་ཀུན་སློང་བཟང་པོ་རང་མཉམ་པོ་བྱང་ཆུབ་ཀྱི་སེམས་ཐུགས་ཀ་སྐྱེད་ད་མཛད་དེ་ཏེ་ནེ་རང་རང་སོ་སོའི་ཏེ་ནེ་ཆུ་ཐིགས་ཀྱི་འབྲེལ་བ་ཏེ་ནེ་མི་མ་མང་པོ་ཞིག་གིས་ཏེ་ནེ་ཡི་ག་ལེབ་བ་མཛད་དེ་བསྡོམས་ཏེ་ནེ་ང་ཏང་ལག་བཞི་ཧ་ལ་ལེ་འབུམ་བཞི་ཐལ་ཅིག་ ཏེ་ནེ་ང་དང་ཨི་ཀ་ཏེ་ནེ་འགྲེལ་བ་ཚང་མ་ལེབ་བ་མཛད་དེ་ནོག། ཏེ་ཕི་ཏེ་ནེ་ཉེ་ཞ་ཚང་མ་ལོག་ག་ཏེ་ནེ་མ་ནེ་ཨི་ཀ་འགྲེལ་བ་སལ་ལ་མཛད་ཅེས་པོ་ལ་ཏེ་ནེ་མ་ནེ་སྙིང་ཐག་པ་ནེ་རྗེས་སུ་ཡི་རང་བསོད་བདེ་ཆེ་བསོད་ནམས་ཆེ་སྐལ་བ་བཟང་ཞུ་ཅེས་ཨིན། ཏེ་ནེ་ཉེ་ཞའི་སལ་ལ་མཛད་ཁན་ནི་ཆུ་ཐིགས་ཀྱི་འགྲེལ་བ་གུན་ཏེ་ནེ་མ་ནེ་སྐྱིད་མོ་ཅིག་གང་ཏེ་ནེ་ང་དང་ཆུད་ཟོས་སུ་མ་བཏང་ང་ལ་ཏེ་ནེ་ང་དང་སེམས་ཅན་ནི་འགྲོ་དོན་ནི་ཕི་ཡ་ཧ་ལ་ལེ་བསྟན་པའི་ཞབས་ཕྱི་སི་ཕི་ཡ་ཏེ་ནེ་ང་དང་ནང་པ་ཆོས་སྐུལ་ཚོགས་པའི་ཏེ་ནེ་ཚོགས་གཙོ་གཙོས་པའི་ཏེ་ནེ་ང་དང་རྒྱུན་ལས་ཚོགས་ཆུང་ངི་ནང་བཞུགས་ཡོད་པའི་མེམ་བར་ཚང་མའི་གྲབས་གྲོས་ནང་མཉམ་པོ་ཏེ་ནེ་མ་ང་དང་ཅི་ལོ་ད་མ་ནེ་ཆུད་ཟོས་སུ་མ་ཆ་ལ་ཧ་ལ་ལེ་ཏེ་ནེ་མ་ནེ་ང་དང་མཐུ་དང་ནུས་པ་བྱིན་རླབས་ཏེ་ནེ་ཅི་ལོ་ད་འབྱུང་ཅེས་སི་ཕི་ཡ་ཏེ་ནེ་ང་དང་མ་ནེ་ཅི་ཞོག་ད་སལ་ཏེ་ཕུལ་ཏེ་ཨིན་ནོག་ཧ་ལ་ལེ། སོང་པ་སང་ན་ཏེ་བོའང་ཏེ་ནེ་ཉེ་ཞ་ཚང་མའི་རྗེས་སུ་ཡི་རང་སྒོམ་དགོས་ཤེས་ནོག། ཏེ་ནེ་ཉེ་ཞ་ཚང་མས་ཏེ་ནེ་ང་དང་སལ་ཁན་ནི་ཏེ་ནེ་ཅི་ལོ་ལེ་འགྲེལ་བ་ཚང་མ་ཏེ་ནེ་ཉེ་ཞ་དུས་དུས་སི་ཁ་ཏེ་ནེ་ང་དང་ཨི་ཀ་ཚོགས་གཙོ་སྐུ་མདུན་ནེ་ཏེ་ནེ་ཅེག་ཨིན་འགྲོ་ཏེ་ནེ་བི་ཌིའོ་མཛད་དེ་ཅེག་ཕུལ་ལ་མཛད་དེ་ནོག། ཏེ་ནེ་དུས་ལ་ང་དང་ཨི་ཀ་ཅི་ལོ་ཏེ་ནེ་འཕྲོ་འཛིན་ཚང་མ་ཏེ་ནེ་ཨི་ཀ་དག་ས་ཉི་མའི་ནང་ག་སྟོབས་རྒྱས་སྐུ་མདུན་ནེ་ཕུལ་ཏེ་ཡོད། སོང་པ་སང་ན་ཉེ་ཞ་ཚང་མ་ལ་རྗེས་སུ་ཡི་རང་ཞུ་ཅེས་ཨིན། ཏེ་ནེ་ང་ཞའི་ས་སྐྱ་སྨོན་ལམ་ཆེན་མོ་ལ་ 65,000 ཕུལ་ཏེ་ནོག་ཡ་ལེ། ཏེ་ན་ཙོགས་ལ་ང་དང་སྐུ་མདུན་ཡིད་བཞིན་ནོར་བུ་ཏེ་ནེ་ང་དང་ 50,000 པོ་གཟུངས་སྔགས་པོ་ཕུལ་ལ་མཛད་དེ་ནོག་ཡ་ལེ། ཏེ་ནེ་ང་དང་ཨ་ཁ་མི་མང་དང་ཏེ་ནེ་དགེ་འདུན་ཚང་མ་ལ་ཏེ་ནེ་གསོལ་ཇ་རང་ཏེ་ནེ་མདུན་དཀྱིལ་རི་ཕི་ཡ་ཏེ་ནེ་ 200,085 ཕུལ་ལ་མཛད་དེ་ནོག་ཡ་ལེ། སོང་པ་སང་ན་ཡང་ང་དང་ཌི་ཊེལ་ཙམ་ཞིག་ད་ང་དང་ལེབ་སྟེ་ཡོད་དེ་ཡོད་ནང་ད་རུང་པེ་ནེ་ལུས་ཏེ་ཡོད་འགྲོ་ཡ་ག་ཟུག་ཞིག་ཡོད་འགྲོ་ཏེ་ཚང་མ་ཏེ་ནེ་ཉེ་ཞ་ཚང་མ་ལ་ཏེ་ནེ་ང་དང་ཚོགས་གཙོ་སྐུ་མདུན་དང་ཏེ་ནེ་ང་ཞ་ཉིས་ཀ་ཡང་གྲབས་གྲོས་བཅོས་ཏེ་ཏེ་ནེ་སྟིང་ནེ་ཧ་ལ་ལེ་ཉེ་ཞའི་ཏེ་ནེ་པེ་ནེ་ཚང་མའི་རྩིས་རུག་པོ་ཏེ་ནེ་ང་ཚོས་ལག་མོ་བཅོས་ཏེ་ཏེ་ནེ་ཉེ་ཞ་ཚང་མའི་མདུན་ལ་ཏེ་ནེ་ཕུལ་ཅེས་ཨིན། སོང་པ་སང་ན་ཉེ་ཞ་ཚང་མ་ཏེ་ནེ་རྗེས་སུ་ཡི་རང་སྒོམ་ཅེས་དང་ཐུགས་ཐད་ཅེས་ཐུགས་ཐད་པོ་དང་ཧ་ལ་ལེ་ཏེ་ནེ་དགའ་མོ་སྤྲོ་བ་ཏེ་ནེ་སྐྱེད་དགོས་ས་མཛད་ཟེར་ཏེ་ཞུ་ཅེས་ཨིན། ཏེ་ནེ་ཉེ་ཞ་ཚང་མ་ལ་ཡང་ལན་ཅིག་མ་ནེ་སྙིང་ཐག་པ་ནེ་བསོད་བདེ་ཆེ་བསོད་ནམས་ཆེ་སྐལ་བ་བཟང་ཟེར་ཏེ་ཞུ་ཅེས་ཨིན། ཏེ་ནེ་ཡང་ཨིན་ན་ཆད་པ་ལྷག་པ་ནོར་བ་འཁྲུལ་བ་ཏེ་ཟུག་སོང་སྟེ་ཡོད་ན་ཏེ་ནེ་ཚང་མས་དགོངས་དག་ཟེར་ཏེ་ཞུ་ཅེས་ཨིན། ཏེ་ནེ་ཏེ་ན་ཙོགས་ཤིག་མ་ནེ་ཡང་མང་པོ་ཞིག་ཞུ་ཅེས་མི་རག། ཏེ་ནེ་ཚང་མ་ལ་ཇུ་ལེ། བསོད་བདེ་ཆེ་བསོད་ནམས་ཆེ་སྐལ་བ་བཟང་བཀའ་དྲིན་ཆེ་ཇུ་ལེ།